ܐܘܐ ܚܕܒܫܒܐ ܦܝܫܐ ܝܠܗ ܩܪܝܐ ܚܕܒܫܒܐ ܕܐܪܒܥܐ ܕܨܘܡܐ. ܘܐܘܐ ܚܕܒܫܒܐ ܕܓܘܗ ܝܘܚ ܗܡܫܐ ܟܠܝܦܐ ܝܘܚ، ܒܝܠܦܐ ܝܘܚ ܡܢ ܐܘܢܓܠܝܘܢ ܩܕܝܫܐ، ܘܣܗܡܐ ܙܘܕܐ، ܝܥܢܝ خاصة ܓܘ ܕܐܗܐ ܥܕܢܐ ܕܨܘܡܐ، ܨܘܡܐ ܡܪܢܝܐ، ܨܘܡܐ ܓܘܪܐ، ܨܘܡܐ ܕܦܪܘܩܢ ܝܫܘܥ ܡܫܝܚܐ، ܓܪܫ ܠܗ ܐܘܪܚܐ ܩܐ ܕܝܢ ܐܚܢܢ ܕܐܟܝ ܨܝܡܚ. ܓܘ ܐܘܢܓܠܝܘܢ ܕܡܬܝ ܩܦܠܐܘܢ ܕ21، ܡܢ ܡܢܝܢܐ ܕ23 ܘܗܠ ܫܘܠܡܐ، ܡܠܘܦܢ ܝܠܗ ܡܪܢ ܩܕ ܓܘ ܕܐܗܐ ܙܒܢܐ ܕܨܘܡܐ ܩܪܚ ܟܬܒܐ ܩܕܝܫܐ ܘܝܠܦܚ ܡܢܕܝ ܕܠܐ ܝܗܘܐ ܡܪܢ ܣܘܙܓܪܗ ܐܠܗ ܡܢ ܕܐܢܝ ܝܗܘܕܝ̈ܐ. ܐܝܬܢ ܡܢܕܝܢ̈ܐ ܡܪܢ ܡܠܘܦܐ ܝܠܗ ܩܐ ܕܝܢ ܓܘ ܐܘܢܓܠܝܘܢ ܩܕ ܕܐܟܝ ܗܘܚ ܡܫܝܚܝ̈ܐ ܫܪܝܪ̈ܐ. ܩܐ ܗܕܟ ܐܕܝܘܡ ܝܘܠܦܢܐ ܕܝܗ ܩܐ ܕܝܢ ܝܠܗ، ܗܝ ܥܕܢܐ ܕܡܪܢ ܝܫܘܥ ܡܫܝܚܐ ܕܥܒܪܗ ܠܗܝܟܠܐ، ܘܝܬܝܒܐ ܓܘ ܗܝܟܠܐ، ܘܚܙܐ ܠܗܘܢ ܦܘܠܚܢ̈ܐ ܕܡܪܢ ܒܣܘܡܐ ܘܫܘܠܛܢܐ ܕܐܝܬ ܗܘܐ ܠܗ ܕܝܠܗ ܒܪܘܢܐ ܕܐܠܗܐ، ܟܕ ܐܡܪܐ ܩܐ ܫܦܝܠܐ ܩܘ ܓܘܓ، ܐܡܪܐ ܩܐ ܡܪܥܐ ܒܣܘܡ ܘܒܣܡܐ. ܗܝ ܥܕܢܐ ܕܪ̈ܫܢܐ ܕܟܗܢ̈ܐ ܘܚܘܪܕܩܢ̈ܐ ܕܝܢ، شيوخ ܕܝܗܝ، ܗܝ ܥܕܢܐ ܚܙܐ ܠܗܘܢ ܩܐ ܡܪܢ ܝܫܘܥ ܡܫܝܚܐ ܐܢܝ ܫܘܠܢ̈ܐ ܚܝܠܢ̈ܐ ܒܦܠܚܐ ܘܐܢܫ̈ܐ ܐܙܠܐ ܠܟܣ ܡܪܢ ܝܫܘܥ ܡܫܝܚܐ، ܒܩܘܪܐ ܝܢܐ ܩܐ ܕܝܗ، ܐܡܪܐ ܝܢܐ ܩܐ ܕܝܗ ܒܡܘܕ ܫܘܠܛܢܐ، ܝܥܢܝ ܡܘܕ سلطة، ܡܢܝ ܩܡ ܝܗܒܠ ܠܗ ܐܘܐ ܫܘܠܛܢܐ ܩܐ ܕܝܘܟ ܕܐܢܬ ܗܕܟܐ ܥܒܕܐ؟ ܣܒܒ ܐܢܝ ܝܗܘܘ ܪ̈ܫܢܐ، ܐܢܝ ܝܗܘܘ ܪ̈ܫܢܐ ܕܟܗܢ̈ܐ. ܘܐܢܝ ܚܫܒܝ ܗܘܘ ܟܠ سلطة ܝܠܗ ܓܘ ܐܝܕܝܗܝ. ܘܐܢܝ ܠܐ ܝܢܐ ܝܗܝܒ̈ܐ ܩܐ ܕܝܗ. ܘܠܐ ܝܗܘܘ ܗܡܘܢܐ ܩܕ ܡܫܝܚܐ ܝܠܗ ܚܕ ܢܒܝܐ ܘܚܕ ܡܫܘܕܪܐ ܡܢ ܐܠܗܐ. ܩܐ ܗܕܟ ܐܢܝ ܒܚܫܒܐ ܝܢܐ ܩܕ ܐܗܐ ܡܢܝ ܝܠܗ ܕܒܦܠܚܐ ܝܠܗ ܐܢܝ، ܒܥܝܢ ܒܩܪܝ ܩܐ ܡܪܢ ܘܩܕ ܕܒܩܝ ܚܕ ܡܢܕܝ ܐܠܗ ܩܕܡ ܥܝܢܐ ܕܐܢܝ ܝܗܘܕܝ̈ܐ، ܩܕ ܡܚܙܝ ܗܘܘ ܩܕ ܐܘܐ ܠܐ ܝܠܗ ܡܢ ܐܠܗܐ، ܚܣ ܠܗ، ܐܝܢܐ ܝܠܗ ܒܪܘܢܐ ܕܐܠܗܐ، ܠܒܝܫܐ ܦܓܪܐ ܕܐܢܫܐ ܘܦܠܚ ܠܗ ܚܝܠܐ ܐܠܗܝܐ ܓܘ ܥܠܡܐ ܕܝܢ. ܡܪܢ ܙܐ ܡܘܕܝ ܝܠܗ ܐܡܪܐ ܩܐ ܕܝܗܝ؟ ܐܡܪܐ ܐܘܦ ܐܢܐ ܒܬ ܒܩܪܢ ܩܐ ܕܝܘܟܘܢ. ܡܥܡܘܕܝܬܐ ܕܝܘܚܢܢ ܡܢ ܕܐܝܟܐ ܝܠܗ؟ ܝܠܗ ܡܢ ܫܡܝܐ ܝܢ ܡܢ ܒܪܢܫܐ؟ ܗܠܒܬ ܡܪܢ ܠܐ ܝܗܘܐ ܓܪܘܒܐ ܩܐ ܕܝܗܝ. ܐܚܟܝ ܒܥܐ ܓܘܘܒ ܗܘܐ ܩܐ ܒܘܩܪܐ ܕܝܗܝ. ܣܒܒ ܐܡܝܪܗܘܢ ܡܢ ܡܘܕ ܫܘܠܛܢܐ، ܝܥܢܝ ܡܢܝ ܩܡ ܝܗܒܠ ܠܗ ܐܘܐ ܚܝܠܐ ܩܐ ܕܝܘܟ؟ ܐܝܢܐ ܐܢܝ ܡܘܕܝ ܥܒܕ ܠܗܘܢ؟ ܠܐ ܓܠܐ ܠܗܘܢ حقيقة، ܠܐ ܓܠܐ ܠܗܘܢ ܫܪܪܐ. ܡܫܘܪܐ ܠܗܘܢ ܬܚܡܘܢܐ ܒܬܚܡܢܝ̈ܬܐ ܕܥܠܡܐ. ܣܒܒ ܐܢ ܐܢܝ ܪ̈ܫܢܐ، ܐܢܝ ܝܢܐ رؤساء ܕكهنة ܘشيوخ ܕܝܗܝ ܗܕܟܐ ܒܝܕܥܝܐ ܝܢܐ حقيقة، ܘܠܐ ܝܢܐ ܓܠܝܐ ܠܗ، ܡܥܢܝܐ ܕܘܓܠܢ̈ܐ ܝܢܐ، ܡܕܓܘܠܐ ܝܢܐ. ܐܙܠܐ ܝܢܐ ܬܚܡܘܢܐ ܝܢܐ، ܒܙܕܥܝܐ ܝܢܐ ܡܢ ܐܢܫ̈ܐ. ܐܢ ܐܡܪܚ ܡܢ ܫܡܝܐ ܝܠܗ، ܒܐܡܪ ܩܡܘ ܠܐ ܗܘܡܢ ܠܘܟܘܢ ܒܝܗ. ܘܐܢ ܐܡܪܚ ܡܢ ܥܠܡܐ ܝܠܗ، ܐܢܝ ܐܢܫ̈ܐ ܟܠܝܗܝ ܟܐ ܚܫܒܝ ܗܘܘ ܠܗ ܝܘܚܢܢ ܝܗܘܐ ܢܒܝܐ ܡܢ ܐܠܗܐ ܫܘܕܪܐ. ܘܡܪܢ ܝܫܘܥ ܡܫܝܚܐ ܐܢܝ ܠܐ ܒܩܪ ܗܘܐ ܠܗ ܩܐ ܕܝܗܝ. ܠܐ ܐܡܪ ܗܘܐ ܩܐ ܕܝܗܝ ܩܡܘ ܠܐ ܗܘܝܡܢ ܠܘܟܘܢ. ܣܒܒ ܡܪܢ ܝܕܥ ܟܡܐ ܝܢܐ ܡܗܘܡܢ̈ܐ. ܐܝܢܐ ܡܪܢ ܐܚܟܝ ܒܥܐ ܕܡܓܘܒ ܗܘܐ ܠܒܘܩܪܐ ܕܝܗܝ. ܣܒܒ ܐܢ ܗܘܝ ܗܘܘ ܐܡܝܪ̈ܐ ܝܢܐ ܡܢ ܫܡܝܐ، ܒܐܡܪ ܗܘܐ ܩܐ ܕܝܗܝ ܩܡܘ ܠܐ ܡܘܨܝܬ ܠܘܟܘܢ ܝܘܚܢܢ ܒܕܝ ܐܡܝܪܗ. ܣܒܒ ܝܘܚܢܢ ܡܥܡܕܢܐ ܗܝ ܥܕܢܐ ܐܬܐ ܠܗ، ܐܬܐ ܠܗ ܩܕ ܡܕܥ ܩܐ ܐܢܫ̈ܐ ܡܢܝ ܝܠܗ ܡܫܝܚܐ. ܘܝܘܚܢܢ ܓܠܐ ܠܗ ܘܝܗܒܠ ܠܗ شهادة، ܝܗܒܠ ܠܗ ܣܗܕܘܬܐ، ܩܕ ܐܘܐ ܝܠܗ ܡܫܝܚܐ، ܐܘܐ ܝܠܗ ܒܪܘܢܐ ܕܐܠܗܐ، ܐܘܐ ܝܠܗ ܛܥܢ ܠܗ ܚܛܝܬܢ، ܐܘܐ ܝܠܗ ܗܘ ܦܐܪܐ ܛܥܢ ܠܗ، ܦܐܫ ܕܒܝܚܐ ܡܢ ܓܒܐ ܕܟܠܝܗܝ، ܐܘܐ ܝܠܗ ܕܝܪܡ ܘܐܢܐ ܟܐܦܢ، ܘܐܘܐ ܝܠܗ ܕܐܢܐ ܠܐ ܝܘܢ ܚܫܝܚܐ ܐܘܦ ܬܣܡܬ̈ܐ ܕܨܘܠܗ ܫܩܠܢ ܠܗܘܢ. ܐܘܐ ܝܠܗ ܡܢ ܫܡܝܐ ܐܬܐ ܠܗ، ܡܢ ܫܡܝܐ ܡܗܡܙܘܡܐ، ܘܡܢ ܕܝܠܗ ܡܢ ܫܡܝܐ ܐܬܝܐ ܝܢ ܨܠܝܐ، ܡܢ ܫܡܝܐ ܟܐ ܗܡܙܡ. ܘܝܘܚܢܢ ܝܗܒܠ ܠܗ ܣܗܕܘܬܐ ܘܐܡܝܪܗ ܐܢܐ ܠܐ ܝܘܢ ܡܫܝܚܐ. ܐܠܐ ܐܢܐ ܝܘܢ ܡܫܘܕܪܐ ܩܕ ܗܕܪܢ ܐܘܪܚܐ. ܐܢ ܐܢܝ ܗܘܝ ܗܘܘ ܐܡܝܪ̈ܐ ܩܕ ܡܢ ܫܡܝܐ، ܒܬ ܐܡܪ ܠܗ ܠܐ ܫܡܥ ܠܘܟܘܢ ܝܘܚܢܢ ܡܘܕܝ ܥܒܕ ܠܗ ܣܗܕܘܬܐ ܩܐ ܕܝܘܟܘܢ. ܟܠܗ ܝܗܘܕܝ̈ܐ ܦܠܝܛ ܠܗܘܢ ܐܢܝ ܠܡܪܙܐ ܕܝܘܪܕܢܢ، ܥܡܕ ܠܗܘܢ ܡܢ ܝܘܚܢܢ ܣܒܒ ܗܘܡܢܐ ܝܗܘܘ ܒܝܗ ܩܕ ܝܠܗ ܢܒܝܐ ܡܢ ܐܠܗܐ ܘܡܘܕܥ ܠܗ ܘܩܡ ܘܣܚܐ ܠܗܘܢ ܘܥܒܕ ܠܗܘܢ اعتراف ܒܚܛܝܬܝܗܝ، ܕܝܢܐ ܚܛܝ̈ܐ ܘܥܡܕ ܠܗܘܢ ܡܢ ܝܘܚܢܢ ܒܡܝܐ. ܐܝܐ ܡܪܢ ܒܥܐ ܕܐܡܪ ܗܘܐ ܩܐ ܕܝܗܝ، ܩܕ ܐܡܪ ܗܘܐ، ܫܡܥ ܠܘܟܘܢ ܝܘܚܢܢ ܕܝܠܗ ܟܬܝܒܐ ܒܘܬ ܕܝܝ ܓܘ ܐܘܪܝܬܐ، ܓܘ عهد القديم، ܒܘܬ ܕܝܝ ܩܕ ܗܘ ܒܬ ܐܬܐ ܡܗܕܪ ܐܘܪܚܐ، ܐܝܢܐ ܐܢܝ ܡܘܕܝ ܝܗܘܐ ܓܘܘܒ ܕܝܗܝ؟ ܐܡܝܪܗ ܠܐ ܝܕܥܚ. ܡܪܢ ܠܐ ܐܡܝܪܗ ܩܐ ܕܝܗܝ ܠܐ ܝܕܥܢ، ܚܣ ܠܗ. ܐܝܢܐ ܐܡܝܪܗ ܐܘܦ ܐܢܐ ܠܐ ܐܡܪܢ ܠܘܟ. ܚܙܝܡܘܢ ܚܒܪܐ ܕܐܘܦ ܐܢܐ ܠܐ ܐܡܪܢ ܩܐ ܕܝܘܟ. ܣܒܒ ܡܪܢ ܝܕܥ ܗܘܐ ܐܢܝ ܝܕܥܝ ܗܘܘ. ܣܒܒ ܐܢܝ ܠܐ ܐܡܝܪܗܘܢ ܩܐ ܡܪܢ ܡܢܝ ܝܠܗ ܝܘܚܢܢ. ܡܪܢ ܐܡܝܪܗ ܐܘܦ ܐܢܐ ܠܐ ܐܡܪܢ ܩܐ ܕܝܘܟܘܢ. ܕܐܟܝ ܕܐܚܬܘܢ ܠܐ ܐܡܝܪܘܟ، ܓܠܐ ܠܘܟܘܢ حقيقة ܫܪܪܐ، ܡܫܘܪܐ ܠܘܟܘܢ ܬܚܡܘܢܐ ܡܕܓܘܠܐ، ܒܐܡܪܐ ܠܐ ܝܕܥܚ. ܡܪܢ ܐܡܝܪܗ ܐܘܦ ܐܢܐ ܠܐ ܐܡܪܢ ܩܐ ܕܝܘܟܘܢ ܒܡܘܕܝ ܫܘܠܛܢܐ ܐܢܐ ܒܦܠܚܐ ܝܘܢ. ܘܡܢܕܪܫ، ܡܪܢ ܡܓܠܝܐ ܝܠܗ ܩܐ ܕܝܢ ܩܕ ܕܘܓܠܐ ܕܐܢܝ ܐܢܫ̈ܐ. ܣܒܒ ܐܢܝ، ܥܕܢܐ ܡܪܢ ܒܐܡܪܐ ܝܠܗ ܢܙܒܐ ܒܐܦܝܗܝ مراؤون، ܐܢܝ ܕܐܝܬ ܠܗ ܬܪܝ ܦܬܘܬ̈ܐ، ܐܡܪܝ ܡܢܕܝ ܘܦܠܚܝ ܚܕ ܡܢܕܝ ܐܚܪܢܐ، ܩܡ ܓܠܐ ܠܗ ܡܪܢ ܝܫܘܥ ܡܫܝܚܐ ܩܐ ܕܝܢ، ܩܕ ܩܐ ܝܗܘܕܝ̈ܐ ܚܙܝܬܘܢ ܠܗܝ، ܒܝܕܥܝܐ ܝܢܐ حقيقة، ܒܝܕܥܝܐ ܝܢܐ حق، ܠܐ ܝܢܐ ܒܐܡܪܐ، ܐܝܢܐ ܡܕܓܘܠܐ ܒܐܡܪܐ ܠܐ ܝܕܥܚ. ܡܢܕܪܫ ܡܪܢ ܒܐܙܠܐ ܝܠܗ، ܒܘܫ ܥܒܕܚ ܚܕ ܩܨܬ ܐܚܪܢܐ ܒܝܗܒܐ ܝܠܗ ܩܐ ܕܐܢܝ ܝܗܘܕܝ̈ܐ. ܒܐܡܪܐ ܚܕ ܒܒܐ ܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ. ܐܡܝܪܗ ܩܐ ܕܗܘ ܩܕܡܝܐ ܒܪܘܢܝ ܣܝ ܠܟܪܡܐ، ܣܝ ܠܟܪܡܐ ܦܠܘܚ. ܐܡܝܪܗ ܠܐ ܒܣܡܐ ܠܝ. ܠܐ ܫܡܥ ܠܗ. ܐܝܢܐ ܚܪܬܐ ܦܫܡ ܠܗ، ܦܫܡ ܠܗ، ܝܥܢܝ ندم ܗܘܐ ܠܗ، ܒܐܡܪܐ ܐܙܠ ܠܗ ܡܘܨܝܬ ܠܗ ܠܒܒܗ. ܘܐܬܐ ܠܗ ܠܕܗܘ ܒܪܘܢܐ ܐܚܪܢܐ، ܐܡܝܪܗ ܒܪܘܢܝ ܣܝ ܠܟܪܡܐ، ܐܡܝܪܗ ܗܐ ܒܒܝ ܘܠܐ ܐܙܠ ܠܗ. ܒܘܩܪܗ ܩܐ ܕܐܢܝ ܝܗܘܕܝ̈ܐ ܬܡܐ، ܐܡܝܪܗ ܡܢܝ ܥܒܕ ܠܗ ܕܐܟܝ ܕܒܒܐ ܒܥܐ ܠܗ ܒܨܒܝܢܐ ܕܒܒܗ؟ ܐܡܝܪܗ ܗܘ ܩܕܡܝܐ. ܡܢܝ ܝܠܗ ܗܘ ܩܕܡܝܐ؟ ܗܘ ܩܕܡܝܐ ܝܠܗ ܗܘ ܕܐܡܝܪܗ ܠܐ ܐܙܠܢ ܐܝܢܐ ܒܬܪ ܕܝܓܗ ܦܫܡ ܠܗ. ܐܚܢܢ ܪܒܐ ܓܗ̈ܐ ܓܘ ܚܝܘܬܢ، ܟܐ ܐܡܪܚ ܠܐ ܩܐ ܛܒܬܐ ܘܠܐ ܦܠܚܚ ܠܗ، ܐܝܢܐ ܥܕܢܐ ܕܦܫܡܚ ܘܥܒܕܚ ܠܗ، ܗܝ ܥܕܢܐ ܐܠܗܐ ܟܐ ܩܒܠ ܠܗ، ܣܒܒ ܐܝܐ ܩܒܠܬܐ ܝܠܗ، ܣܒܒ ܦܫܡ ܠܢ. ܐܝܢܐ ܗܘ ܐܚܪܢܐ ܕܐܡܝܪܗ ܒܐܙܠܢ ܘܠܐ ܥܒܕ ܠܗ، ܐܟܐ ܠܐ ܝܗܘܐ ܒܒܐ ܪܙܝ ܒܝܗ ܣܒܒ ܐܡܝܪܗ ܘܠܐ ܥܒܕ ܠܗ. ܘܗܠܒܬ ܐܝܐ ܡܪܢ ܒܝܗܒܐ ܝܠܗ ܩܐ ܕܝܢ ܗܪ ܒܘܬ ܝܘܚܢܢ ܡܥܡܕܢܐ. ܒܘܬ ܝܘܚܢܢ ܡܥܡܕܢܐ، ܒܐܡܪܐ ܝܘܚܢܢ ܡܥܡܕܢܐ ܐܬܐ ܠܗ، ܙܢܝ̈ܐ ܘܡܟܣ̈ܐ، ܝܥܢܝ ܐܢܝ جباة الضرائب، ܐܢܝ ܟܠܗ ܗܘܡܢ ܠܗܘܢ ܒܝܗ، ܘܗܘܡܢ ܠܗܘܢ ܒܝܘܚܢܢ ܡܥܡܕܢܐ، ܒܐܡܪܐ ܩܕܡ ܡܢܘܟܘܢ، ܝܥܢܝ ܒܬ ܩܡ ܕܝܠܘܟܘܢ، ܝܥܢܝ ܒܬ ܥܒܪܝ ܡܠܟܘܬܐ ܡܢ ܩܕܡ ܡܢܘܟܘܢ ܒܬ ܥܒܪܝ ܡܠܟܘܬܐ، ܣܒܒ ܡܘܕܝ؟ ܡܗܘܡܢ ܠܗܘܢ ܒܝܘܚܢܢ ܡܥܡܕܢܐ. ܡܢܝ ܗܘܡܢ ܠܗ؟ ܟܠܗ ܐܢܝ ܙܢܝ̈ܐ ܘܐܢܝ ܚܛܝ̈ܐ ܘܐܢܝ ܐܢܫ̈ܐ ܕܠܐ ܚܫܝܚ̈ܐ ܟܠܗ ܗܘܡܢ. ܐܝܢܐ ܝܗܘܕܝ̈ܐ ܕܝܕܥܝ ܗܘܘ ܠܗ ܐܠܗܐ، ܒܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ ܩܐ ܕܝܗܝ، ܐܚܬܘܢ ܠܐ ܦܠܛ ܠܘܟܘܢ ܩܕ ܚܙܝܬܘܢ ܠܗ ܘܫܡܥܝܬܘܢ ܘܦܫܡܝܬܘܢ ܘܕܥܪܝܬܘܢ. ܝܥܢܝ ܝܘܚܢܢ ܡܟܪܘܙܐ ܘܐܢܫ̈ܐ ܦܩܝܪ̈ܐ ܘܡܣܟܢ̈ܐ ܐܙܠ ܠܗܘܢ ܡܥܡܘܕܐ ܘܫܩܠܐ ܡܥܡܘܕܝܬܐ ܡܢ ܝܘܚܢܢ، ܐܝܢܐ ܐܢܝ ܠܐ ܦܠܛ ܠܗܘܢ ܚܙܝ ܩܕ ܦܫܡܝ ܘܕܥܪܝ ܩܕ ܝܗܘܕܝ̈ܐ ܗܕܟܐ ܝܗܘܘ ܐܡܝܪ̈ܐ، ܝܗܘܕܝ̈ܐ ܩܕܡܝܐ ܐܡܝܪ̈ܐ ܝܗܘܘ، ܐܚܢܢ ܒܣܦܪܐ ܝܘܚ ܡܫܝܚܐ، ܡܫܝܚܐ ܒܬ ܐܬܐ ܘܐܢ ܐܬܐ ܠܗ ܒܬ ܗܡܢܚ ܒܝܗ، ܘܟܠ ܡܢܕܝ ܕܝܠܗ ܟܬܝܒܐ ܓܘ ܐܘܪܝܬܐ ܐܚܢܢ ܒܬ ܡܟܡܠܚ ܠܗ. ܐܝܢܐ ܥܕܢܐ ܕܐܬܐ ܠܗ ܝܘܚܢܢ ܡܥܡܕܢܐ، ܡܫܘܪܐ ܠܗ ܡܟܪܘܙܐ، ܐܢ ܩܕܡܝܐ ܡܝ ܓܘܪ̈ܢܐ ܘܪ̈ܫܢܐ ܕܟܗܢ̈ܐ ܘܚܘܪ̈ܕܩܢܐ ܘܐܢܝ ܦܪ̈ܝܫܐ ܘܡܟܣ̈ܐ ܐܢܝ ܟܠܝܗܝ. ܟܠܗ ܦܪ̈ܝܫܐ ܩܡܢܝ̈ܐ، ܟܠܗ ܐܢܝ ܠܐ ܗܘܡܢ ܠܗܘܢ ܒܡܪܢ، ܡܘ ܥܒܕ ܠܗܘܢ ܒܝܗ؟ ܩܡ ܕܒܩܝ ܠܗ، ܩܡ ܡܚܝ ܠܗ ܠܙܩܝܦܐ. ܩܐ ܗܕܟ ܡܪܢ ܒܐܡܪܐ ܝܠܗ، ܟܠܗ ܕܘܟܢ̈ܐ ܒܬ ܐܬܝ، ܒܬ ܝܬܒܝ ܥܡ ܐܒܪܗܡ ܣܒܒ ܗܘܡܢ ܠܗܘܢ ܒܡܫܚܕܬܐ ܕܐܘܢܓܠܝܘܢ، ܐܝܢܐ ܐܚܬܘܢ ܠܐ ܒܥܐ ܠܘܟܘܢ ܩܕ ܗܡܢܝܬܘܢ، ܐܝܢܐ ܣܘܦܝ ܠܘܟܘܢ ܒܪܘܢܐ ܕܐܢܫܐ ܠܡܘܬܐ. ܚܕܐ ܓܗܐ ܐܚܪܬܐ ܡܠܘܦܐ ܝܠܗ ܡܪܢ ܩܐ ܕܝܢ، ܒܐܡܪܐ ܝܠܗ ܚܕ ܡܪܐ ܕܟܪܡܐ، ܚܕ ܡܪܐ ܕܒܝܬܐ ܢܨܒ ܠܗ ܟܪܡܐ، ܚܕ ܡܬܠܐ ܐܚܪܢܐ ܒܝܗܒܐ ܝܠܗ. ܘܐܘ ܡܬܠܐ ܕܒܝܗܒܐ ܝܠܗ، ܝܗܒܠܗ ܝܠܗ ܒܘܬ ܒܒܢ ܕܫܡܝܐ، ܕܐܟܝ ܒܪܐ ܠܗ ܐܪܥܐ، ܘܥܒܕ ܠܗ ܟܪܡܐ، ܘܩܡ ܚܕܪܝ ܠܗ ܒܫܘܪܐ، بسياج، ܘܒܢܐ ܠܗ ܡܥܨܪܬܐ، ܘܒܢܐ ܠܗ ܒܘܪܓܐ، ܘܩܡ ܝܗܒܠ ܠܗ ܒܐܝܕܐ ܕܦܠܚ̈ܐ، ܘܐܙܠ ܠܗ ܪܚܩܐ. ܡܛܐ ܠܗ ܥܕܢܐ ܩܬ ܫܩܠ ثمرات، ܛܥܘܢܝ̈ܬܐ، ܒܐܡܪܐ، ܡܫܘܕܪܗ ܪ̈ܓܘܬܐ ܩܬ ܡܝܬܝ ܩܡ ܩܛܠܝ ܠܗܘܢ. ܡܫܘܕܪܗ ܓܗܐ ܕܬܪܝ ܒܘܫ ܪܒܐ ܡܢܝܗܝ، ܐܘܦ ܐܢܝ ܩܡ ܩܛܠܝ ܠܗܘܢ. ܗܪ ܐܝܟ ܕܐܢܝ ܩܕܡܝ̈ܐ ܥܒܕ ܠܗܘܢ. ܘܚܪܬܐ ܐܡܝܪܗ ܡܫܕܪܢ ܒܪܘܢܝ، ܒܠܟܐ ܢܟܦܝ، ܘܒܠܟܐ ܚܙܝ ܠܗ ܒܪܘܢܐ ܢܟܦܝ ܘܝܗܒܝ ܠܝ ܗܘ ܡܢܕܝ ܕܝܘܢ ܐܢܐ ܒܢܝܐ، ܘܕܝܘܢ ܥܒܝܕܐ ܩܬ ܝܗܒܝ ܠܝ ثمرات، ܛܥܘܢܝ̈ܬܐ. ܠܐ ܝܠܗ ܛܥܘܢܝ̈ܬܐ ܕܟܪܡܐ ܘܛܥܘܢܝ̈ܬܐ، ܐܝܢܐ ܛܥܘܢܝ̈ܬܐ ܕܗܡܢܝ ܒܒܪܘܢܐ، ܛܥܘܢܝ̈ܬܐ ܕܛܒܬܐ، ܛܥܘܢܝ̈ܬܐ ܕܡܟܡܠܝ وصايا الله، ܦܘܩܕܢ̈ܐ ܕܐܠܗܐ، ܗܘܝ ܐܢܫ̈ܐ ܡܗܘܡܢ̈ܐ ܘܙܕܝܥܢ̈ܐ ܕܐܠܗܐ، ܠܐ ܗܘܝ ܐܢܫ̈ܐ ܕܐܚܟܝ ܓܢܝܗܝ ܬܚܡܢܝ. ܡܘ ܐܡܝܪܗܘܢ ܩܐ ܓܢܝܗܝ؟ ܐܡܝܪܗ ܬܝܡܘܢ ܕܒܩܚ ܠܗ، ܣܒܒ ܐܘܐ ܝܠܗ الوريث، ܐܘܐ ܝܠܗ ܝܪܘܬܐ، ܩܛܠܚ ܠܗ ܟܠ ܡܢܕܝ ܕܝܗ ܦܐܫ ܒܝܢ. ܚܙܝܡܘܢ، ܡܪܝܐ ܐܠܗܐ ܥܕܢܐ ܕܦܬܚ ܠܗ ܐܘܪܚܐ ܘܡܫܘܪܐ ܠܗ ܡܗܙܘܪܐ ܩܐ ܐܢܫܐ ܩܬ ܡܕܥܪ ܠܗ، ܩܬ ܡܛܐ ܗܘܐ ܠܝܘܡܐ ܕܛܥܘܢܬܐ ܓܘܪܬܐ ܕܝܠܗ ܡܪܢ ܝܫܘܥ ܡܫܝܚܐ، ܩܬ ܗܡܢܝ ܗܘܘ ܒܝܗ ܘܟܠܗ ܒܫܡܗ ܦܝܫܝ ܗܘܘ ܦܪ̈ܝܩܐ. ܐܝܢܐ ܐܢܝ ܝܗܘܕܝ̈ܐ ܡܘ ܥܒܕ ܠܗܘܢ؟ ܕܒܩ ܠܗܘܢ ܩܐ ܡܪܢ ܝܫܘܥ ܡܫܝܚܐ، ܘܩܡ ܓܢܓܪܝ ܠܗ ܘܩܡ ܡܚܝ ܠܗ ܠܙܩܝܦܐ. ܐܡܪܐ ܝܠܗ ܐܢ ܐܬܐ ܡܪܐ ܕܟܪܡܐ، ܡܪܐ ܕܒܝܬܐ، ܡܘ ܒܬ ܥܒܕ ܒܝܗܝ؟ ܐܡܝܪܗ ܒܬ ܡܬܠܩ ܠܗܘܢ. ܒܬ ܫܩܠ ܠܗ ܡܢܝܗܝ، ܒܝܗܒܠ ܠܗ ܩܐ ܐܚܪ̈ܢܐ ܦܠܚ̈ܐ ܕܝܗܒܝ ܛܥܘܢܝ̈ܬܐ ܒܙܒܢܐ. ܘܗܪ ܗܕܟ ܗܘܐ ܠܗ. ܝܗܘܕܝ̈ܐ ܕܚܫܒܝ ܗܘܘ ܠܗ ܓܢܝܗܝ ܝܗܘܕܝ̈ܐ ܡܗܘܡܢ̈ܐ، ܠܐ ܗܘܡܢ ܠܗܘܢ ܒܡܫܝܚܐ. ܐܝܢܐ أمم ܡܗܘܡܢ ܠܗܘܢ. ܕܘܢܝܐ ܥܠܡܐ ܗܘܡܢ ܠܗ ܒܡܪܢ ܝܫܘܥ ܡܫܝܚܐ. ܩܐ ܗܕܟ ܦܝܫܬܐ ܫܩܝܠܬܐ ܡܢܝܗܝ ܐܝܐ نعمة ܕܦܘܪܩܢܐ، نعمة ܕܡܠܟܘܬܐ ܕܫܡܝܐ. ܩܡ ܝܗܒܝ ܠܗ ܩܐ ܐܡܘ̈ܬܐ. ܐܕܝܐ ܟܠܗ ܐܡܘ̈ܬܐ، أمم ܝܢܐ ܡܫܚܘܕܐ ܒܫܡܐ ܕܡܫܝܚܐ ܦܪܘܩܢ، ܐܝܢܐ ܝܗܘܕܝ̈ܐ ܩܡ ܡܚܝ ܠܗ ܠܙܩܝܦܐ ܘܠܐ ܝܢܐ ܗܡܘܢܐ ܒܝܗ، ܩܐ ܒܘܬ ܡܘ؟ ܩܐ ܒܘܬ ܐܢܝ ܝܢܐ ܚܝܢ̈ܐ. ܣܒܒ ܐܡܝܪܐ ܝܗܘܐ ܕܐܟܝ ܕܐܡܝܪܗ، ܠܐ ܝܗܘܘ ܡܗܘܡܢ̈ܐ. ܐܡܝܪܗ ܩܐ ܕܝܝ ܒܬ ܥܒܕܚ ܘܠܐ ܥܒܕ ܠܗܘܢ. ܘܝܗܒ ܠܗ ܒܐܝܕܬܝܗܝ، ܒܫܘܪܐ ܠܗܘܢ مصالح ܕܝܗܝ. ܗܕܟܐ ܡܠܘܦܢ ܝܠܗ ܟܬܒܐ ܩܕܝܫܐ ܩܬ ܗܫܝܪ ܗܘܚ ܐܚܢܢ ܩܬ ܠܐ ܓܢܢ ܡܪܡܚ ܠܗ ܒܘܫ ܡܢ ܐܠܗܢ ܕܐܟܝ ܕܥܒܕ ܠܗܘܢ ܝܗܘܕܝ̈ܐ، ܡܚܐ ܠܗܘܢ ܠܙܩܝܦܐ ܡܪܢ ܝܫܘܥ ܡܫܝܚܐ. ܐܝܢܐ ܡܘ ܐܡܝܪܗ ܡܪܢ؟ ܚܪܒܐ ܒܬ ܡܬܠܩ ܠܗܘܢ. ܐܡܝܪܗ ܩܐ ܕܝܝ ܗܘ ܟܐܦܐ ܕܡܘܣܠܝ ܠܗܘܢ ܒܢܝ̈ܐ ܗܘܐ ܠܗ ܗܘ ܪܫܐ ܕܩܘܢܓܝܬܐ. ܝܗܘܕܝ̈ܐ ܩܡ ܡܣܠܝ ܠܗ ܩܐ ܡܪܢ ܝܫܘܥ ܡܫܝܚܐ، ܩܡ ܡܚܝ ܠܗ ܠܙܩܝܦܐ، ܐܝܢܐ ܒܫܡܗ ܐܝܬܢ ܦܘܪܩܢܐ، ܘܗܘ ܝܠܗ ܐܚܟܝ ܦܘܪܩܢܐ، ܗܘ ܝܠܗ وسيط ܒܝܠ ܐܠܗܐ ܘܒܪܢܫܐ، ܠܐ ܚܕ ܐܚܪܢܐ، ܒܝܗ ܐܝܬܢ ܦܘܪܩܢܐ. ܓܘ ܕܐܝܐ ܥܕܢܐ ܕܨܘܡܐ، ܡܢ ܕܐܘܐ ܐܘܢܓܠܝܘܢ، ܡܘܕܝ ܐܚܢܢ ܩܢܚ، ܡܘܕܝ ܦܠܚܚ ܩܬ ܥܒܕܚ ܓܘ ܕܐܘܐ ܨܘܡܐ ܕܝܢ ܡܘܚܒ̈ܝ؟ ܚܙܝܡܘܢ، ܡܪܢ ܝܫܘܥ ܡܫܝܚܐ ܐܓܪܬܗ ܐܝܐ ܝܠܗ. ܝܗܘܕܝ̈ܐ ܥܕܢܐ ܕܒܘܩܪܗ، ܩܡ ܒܩܪ ܠܗ، ܡܕܘܓܠ ܠܗܘܢ، ܐܡܝܪܗܘܢ ܠܐ ܝܕܥܚ. ܥܕܢܐ ܕܐܘܦ ܙܐ ܡܘ ܥܒܕ ܠܗܘܢ؟ ܥܒܕ ܠܗܘܢ، ܩܘܠܐ ܝܗܘܐ، ܘܠܐ ܦܠܛ ܠܗ ܒܩܘܠܐ ܕܝܗܝ. ܝܥܢܝ ܝܗܒ ܠܗ وعد ܩܬ ܗܡܢܝ ܗܘܘ ܒܡܫܝܚܐ، ܘܐܬܐ ܠܗ ܡܫܝܚܐ ܠܐ ܗܘܡܢ ܠܗܘܢ ܒܝܗ. ܗܘ ܕܬܠܬܐ ܡܘܕܝ ܗܘܐ؟ ܗܘܐ ܠܗܘܢ ܚܝܢ̈ܐ ܩܐ ܕܗܝ أمانة ܕܝܗܘܐ ܝܗܒܠܬܐ ܩܐ ܐܝܕܝܗܝ، ܩܬ ܝܗܒܝ ܗܘܘ ܛܥܘܢܝ̈ܬܐ ܘܡܟܪܙܝ ܗܘܘ ܩܐ ܐܢܫ̈ܐ ܘܗܡܢܝ ܗܘܘ، ܠܐ ܥܒܕ ܠܗܘܢ ܐܢܝ ܟܠܝܗܝ. ܐܝܢܐ ܚܕ ܡܢܕܝ ܓܘ ܕܐܘܐ ܐܘܢܓܠܝܘܢ ܒܚܙܝܐ ܝܘܚ ܠܗ ܡܪܢ ܝܫܘܥ ܡܫܝܚܐ ܗܠܐ ܝܠܗ ܣܒܪܐ، ܗܠܐ ܝܠܗ أمل ܩܐ ܟܠ ܚܕ ܐܢܫܐ ܕܪܓܫ ܒܓܢܗ ܩܬ ܐܕܝܘܡ ܝܘܡܐ ܝܠܗ ܦܟܝܠܐ ܚܝܐ ܡܢ ܐܠܗܐ، ܝܠܗ، ܠܐ ܝܠܗ ܩܘܠܐ ܝܗܒܐ ܝܠܗ ܩܐ ܐܠܗܐ ܘܠܐ ܝܠܗ ܥܒܕܐ، ܐܘܦ ܙܐ ܥܒܕܐ ܝܠܗ ܚܝܢܘܬܐ ܩܐ ܕܗܝ أمانة ܕܝܠܗ ܝܗܒܠܬܐ، ܕܝܠܗ ܡܥܡܘܕܝܬܐ ܕܝܢ، ܕܝܠܗ ܗܝܡܢܘܬܐ ܕܝܢ. ܚܕ ܡܢܕܝ ܡܪܢ ܒܥܐ ܗܘܐ ܠܗ ܡܢ ܝܗܘܕܝ̈ܐ، ܩܡ ܐܡܪ ܠܗ ܓܘ ܕܐܘܐ ܐܘܢܓܠܝܘܢ. ܐܡܝܪܗ ܩܐ ܕܝܝ ܐܢ ܗܘܐ ܠܗ، ܚܙܝܐ ܠܐ ܚܙܐ ܠܘܟܘܢ ܩܐ ܝܘܚܢܢ، ܐܢ ܒܠܟܐ ܦܫܡܝܬܘܢ ܗܘܐ. ندم. ندم، ܝܥܢܝ ܡܘܕܝ ܝܠܗ؟ ܚܕ ܐܢܫܐ ܝܠܗ ܓܠܝܛܐ ܘܦܫܡ ܘܕܪܣ ܠܗ ܐܘܪܚܐ ܕܝܗ. ܬܝܒܘܬܐ. ܘܐܝܐ ܥܕܢܐ ܕܨܘܡܐ ܝܠܗ زمن التوبة. ܝܠܗ ܙܒܢܐ ܕܬܝܒܘܬܐ، التوبة ܐܢܫܐ. ܐܢ ܐܚܢܢ ܡܘܟܪܒܚ ܠܗ ܐܠܗܢ ܩܕܡ ܥܕܢܐ، ܐܕܝܐ ܡܪܢ ܒܐܡܪܐ ܝܠܗ ܩܐ ܕܝܢ، ܬܚܡܢܘܢ ܓܘ ܓܢܘܟܘܢ، ܪܓܫܐ ܝܬܘܢ ܦܫܡܬܐ، ܗܠܐ ܠܐ ܝܠܗ ܥܒܝܪܬܐ ܥܕܢܐ، ܗܘ ܟܐܦܐ ܕܐܚܬܘܢ ܩܡ ܣܪܒܝܬܘܢ ܠܗ ܩܕܡܝܐ ܓܘ ܚܝܘܬܘܟܘܢ، ܦܠܚ ܠܘܟܘܢ ܐܝܟ ܥܠܡܐ، ܘܥܒܕ ܠܘܟܘܢ ܫܘܠܢ̈ܐ ܕܐܠܗܐ ܠܐ ܡܚܒ ܠܗܘܢ، ܐܕܝܐ ܗܘ ܝܠܗ ܪܫܐ ܕܩܘܢܓܝܬܐ. ܒܐܡܪܐ ܝܠܗ ܒܝܗ ܒܬ ܗܘܝܬ ܠܘܟ ܚܝ̈ܐ. ܘܟܐܦܐ ܕܡܘܣܠܝ ܠܗܘܢ ܒܢܝ̈ܐ ܝܠܗ ܡܫܝܚܐ. ܐܢ ܐܕܝܘܡ ܝܘܡܐ ܐܚܢܢ ܝܘܚ ܡܣܠܘܝܐ ܘܠܐ ܝܘܚ ܗܡܘܢܐ ܒܡܪܢ ܝܫܘܥ ܡܫܝܚܐ، ܦܫܡܚ ܘܕܥܪܚ ܟܣܠܗ. ܐܝܢܐ ܐܢ ܠܐ، ܕܐܟܝ ܕܒܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ، ܡܢܝ ܕܢܦܠ ܥܠ ܕܗܘ ܟܐܦܐ، ܝܥܢܝ ܐܢ ܐܕܝܘܡ ܐܚܢܢ ܩܝܡܚ ܕܪܩܘܒܠ ܕܡܫܝܚܐ، ܡܢܝ ܕܡܚܐ ܕܪܩܘܒܠ ܕܗܘ ܟܐܦܐ، ܒܐܡܪܐ ܒܬ ܛܚܢ ܠܗ، ܒܬ ܗܪܣ ܠܗ ܡܨܚ ܐܡܪܚ، ܝܥܢܝ، يرضضه. ܐܝܢܐ ܡܢ ܕܟܐܦܐ ܢܦܠ ܐܠܗ، ܒܐܡܪܐ ܒܬ ܩܛܥ ܠܗ. ܐܢ ܐܚܢܢ ܗܫܝܪ ܗܘܚ ܓܘ ܚܝܘܬܢ ܐܕܝܐ، ܐܢ ܐܚܢܢ ܡܚܚ ܕܪܩܘܒܠ ܕܡܫܝܚܐ، ܣܒܒ ܡܫܝܚܐ ܝܠܗ ܚܕ ܟܐܦܐ ܕܠܐ ܐܬܐ ܠܫܡܛܐ. ܒܬ ܫܡܛܚ ܘܠܐ ܡܨܚ ܐܚܢܢ ܫܡܛܚ ܠܗ ܗܘ ܟܐܦܐ، ܣܒܒ ܒܐܝܕܗ ܐܝܬܢ ܚܝ̈ܐ، ܒܐܝܕܗ ܐܝܬܢ ܦܘܪܩܢܐ ܩܐ ܟܠܢ ܡܘܚܒ̈ܝ. ܬܪܥܐ ܕܦܫܡܬܐ ܝܠܗ ܦܬܝܚܐ، ܘܨܘܡܐ ܝܠܗ، ܨܘܡܐ ܝܠܗ ܥܕܢܐ ܕܐܢܫܐ ܕܐܪ ܟܣ ܐܠܗܐ ܘܛܠܒ ܡܢܗ ܩܬ ܡܪܚܡ، ܘܐܠܗܐ ܗܡܫܐ ܟܐ ܡܪܚܡ ܩܐ ܕܐܢܝ ܐܢܫ̈ܐ ܕܬܝܒܝ ܡܢ ܐܘܪ̈ܚܬܝܗܝ ܘܕܥܪܝ ܘܛܠܒܝ ܡܪܚܡܢܘܬܐ ܕܐܠܗܐ، ܐܠܗܐ ܒܬ ܡܪܚܡ. ܠܐ ܗܘܚ ܐܝܟ ܝܗܘܕܝ̈ܐ. ܝܗܘܕܝ̈ܐ، ܐܚܢܢ ܐܝܟ ܡܫܝܚܝ̈ܐ ܚܝܘܬܢ ܠܐ ܗܘܝܐ ܐܝܟ ܝܗܘܕܝ̈ܐ. ܝܗܘܕܝ̈ܐ ܐܡܝܪܘܢ ܘܠܐ ܥܒܕ ܠܗܘܢ. ܐܚܢܢ ܠܐ ܝܠܗ ܐܡܪܚ، ܕܐܟܝ ܕܡܪܢ ܒܐܡܪܐ ܝܠܗ، ܠܐ ܟܠ ܕܐܡܪ ܡܪܝ ܡܪܝ ܒܬ ܥܒܪ، ܐܠܐ ܡܢܝ ܕܥܒܕ. ܐܚܢܢ ܡܫܝܚܝ̈ܐ ܦܝܫܚ ܝܕܝܥܐ ܡܢ ܛܥܘܢܝ̈ܬܢ، ܘܒܐܡܪܐ ܝܠܗ ܚܘܫ ܚܙܝ ܒܗܪܘܟܘܢ، ܒܗܪܘܟܘܢ ܒܢܝ̈ܢܫܐ ܚܙܝ ܠܗ ܘܡܫܒܚܝ ܠܒܒܘܟܘܢ ܕܒܫܡܝܐ. ܒܗܪܐ ܕܝܢ ܡܘܕܝ ܝܠܗ؟ ܒܗܪܐ ܕܝܢ ܝܠܗ ܠܫܢܢ. ܗܝ ܥܕܢܐ ܕܠܫܢܢ ܗܘܐ ܬܫܒܘܚܬܐ ܘܐܝܩܪܐ ܘܒܣܝܡܘܬܐ، ܒܗܪܢ، ܗܝ ܥܕܢܐ ܐܢܫ̈ܐ ܒܬ ܝܕܥܝ ܐܚܢܢ ܝܘܚ ܬܠܡܝ̈ܕܐ ܩܐ ܡܪܢ. ܒܗܪܢ ܡܘܕܝ ܝܠܗ ܓܘ ܥܠܡܐ؟ ܝܠܗ ܦܘܠܚܢܢ. ܐܢ ܦܘܠܚܢܢ ܡܚܒܚ ܩܐ ܕܗܘ ܕܡܚܒ ܠܢ ܘܩܐ ܕܗܘ ܕܣܢܐ ܠܢ ܘܩܐ ܦܠܚܚ ܩܐ ܕܐܗܐ ܛܒܬܐ ܩܐ ܟܠܗ ܒܪܢܫܐ، ܗܝ ܥܕܢܐ ܒܒܢ ܕܒܫܡܝܐ ܒܬ ܦܐܫ ܝܩܝܪܐ. ܐܚܢܢ ܦܘܠܚܢܢ ܡܘܕܝ ܝܠܗ؟ ܢܘܗܪܐ ܕܝܢ. ܢܘܗܪܐ ܕܝܢ ܝܠܗ ܩܬ ܗܘܚ ܡܓܕ ܡܫܝܚܝ̈ܐ ܕܘܙ ܚܝ̈ܐ. ܠܐ ܡܫܝܚܝ̈ܐ ܕܫܡܐ ܐܡܪܝ ܘܠܐ ܦܠܚܝ. ܐܠܗܐ ܢܛܪ ܩܐ ܟܠܢ، ܐܠܗܐ ܡܢܚ ܥܢܝܕ̈ܢ.